ᱠᱚ ᱨᱤᱡᱷᱟᱹᱣ ᱞᱟᱹᱜᱤᱫ ᱛᱮ ᱦᱮᱡ ᱥᱮᱴᱮᱨᱚᱜ ᱠᱟᱱᱟᱭ᱾ ᱡᱩᱨ ᱫᱷᱟᱨᱟ ᱛᱤ ᱵᱚᱱ ᱛᱟᱦᱮᱱ ᱢᱟ ᱧᱩᱛᱩᱢᱟᱱ ᱮᱝᱠᱟᱨ ᱠᱷᱩᱥᱤ ᱥᱚᱨᱮᱱ ᱞᱟᱹᱜᱤᱫ ᱛᱮ᱾ ଏ ସରେନ ନୁହେଁ, କୁମାର ମୁଁ। ହେ, ଆଜି ସାନ୍ତାଳୀ ପ୍ରୋଗ୍ରାମ ଅଛି ଏଠି, ଆଜି ସୋରେନ। ମୋର ଖୁସି କୁମାର। ନା, ନା, ନା। ᱵᱚᱭᱦᱟ ᱠᱚ ᱥᱚᱨᱮᱱ ᱛᱚ, ᱛᱮᱦᱮᱧ ᱞᱟᱹᱜᱤᱫ ᱫᱚ᱾ ᱠᱷᱩᱥᱤ ᱥᱚᱨᱮᱱ ᱞᱟᱹᱜᱤᱫ ᱛᱟᱦᱮᱸ ᱧᱚᱜ ᱵᱚᱱ ᱡᱳᱨ ᱫᱷᱟᱨᱟ᱾ ଆଉ ମୁଁ ବି ଦୁଇ ଲାଇନ୍ ଶିଖିକି ଆସିଛି ହେଲା, ବ୍ୟାକ୍ ଷ୍ଟେଜ୍ରୁ। ଓକେ। ଆଚ୍ଛା, ସମସ୍ତଙ୍କୁ ସ୍ୱାଗତ ମୟୂରଭଞ୍ଜ ମହୋତ୍ସବ ସପ୍ତମ ବର୍ଷ 2024ର ଆଜିର ଆଦିବାସୀ କଲଚରାଲ ନାଇଟ୍ରେ ଆପଣ ସମସ୍ତେ ଆମନ୍ତ୍ରିତ ଅତିଥି, ଉପସ୍ଥିତ ସମସ୍ତ ଦର୍ଶକ, ଆଜି ଜଣଙ୍କ ପରେ ଜଣେ ଆଦିବାସୀ କଳାକାରମାନେ ଆପଣ ସମସ୍ତଙ୍କ ସମ୍ମୁଖରେ ପ୍ରୋଗ୍ରାମ କରୁଛନ୍ତି ଏବଂ ମଞ୍ଚ ଉପରେ ଯିଏ ଅଛନ୍ତି ଅର୍ଜୁନ ମୁର୍ମୁ, he is very famous. Murmu କିଏ ତାହେଲେ? ମୁର୍ମୁ ସେଠି ତଳେ, ମାରିସା ପ୍ରେସିଡେଣ୍ଟ ମୁର୍ମୁ। ଆଚ୍ଛା, ସିଏ ମୋ ସାଙ୍ଗ ତ, ମୁଁ ତାଙ୍କ ନାଁଟା ମୁଖସ୍ଥ କରିଦେଇଛି। ସେଇଥିପାଇଁ ସେ ମିତ ହେଇଯାଇଛି। ଆଚ୍ଛା, ଅର୍ଜୁନ ମୁର୍ମୁ ଆମର ପ୍ରେସିଡେଣ୍ଟ ଅଛନ୍ତି ଏବଂ ଅର୍ଜୁନ ହାଁସଦା is a very good anchor ଏବଂ ତା ସହିତ ପ୍ରତ୍ୟେକ ଯେତିକି ବି ଇଭେଣ୍ଟ ଆମର ହୁଏ ଆଦିବାସୀ ଆସୋସିଏସନର, ସବୁ ଅର୍ଜୁନ ହିଁ ହୋଷ୍ଟିଂ କରନ୍ତି। ଆପଣଙ୍କ ନିଜ ପୁଅ, ତେଣୁ ଟିକେ ତାଳି ହେଇଯିବ ଅର୍ଜୁନଙ୍କ ପାଇଁ, ଏଭ୍ରିୱାନ୍। ଆଉ ମୁଁ ଟିକେ ଦି ଲାଇନ୍ ଶିଖିଛି, ଯଦି ମୋର କିଛି ଭୁଲ ଭାଲ ହେଇଯାଏ ଆପଣମାନେ ମୋତେ କ୍ଷମା କରିଦେବେ। ଦୁଇ ଲାଇନ୍ ହିଁ ଶିଖିଛି। ᱞᱟᱹᱭ ᱢᱮ, ᱞᱟᱹᱭ ᱢᱮ᱾ ତା ମାନେ? ᱠᱩᱦ, ᱠᱩᱦ᱾ ᱟᱪᱪᱷᱟ᱾ ᱥᱟᱱᱟᱢ ᱠᱚ ᱡᱚᱦᱟᱨ᱾ ᱤᱧ ᱫᱚ ᱠᱷᱩᱥᱤ ᱥᱚᱨᱮᱱ᱾ ᱛᱮᱦᱮᱧ ᱞᱟᱹᱜᱤᱫ᱾ ᱜᱟᱱ ᱠᱮᱜᱼᱟ ᱥᱮ ᱵᱚᱭᱦᱟ ᱠᱚ? ୟା ମାନେ କି ମୁଁ ଜାଣେନି, କିନ୍ତୁ ଇଏ ମୋତେ ଶିଖେଇଥିଲେ, କହିଲେ ଦୁଇ ଲାଇନ୍ କହିବ। ୟା ମାନେ ଏଠି ଯେତିକି ବି ଅଛନ୍ତି, ଯୋଉମାନେ ଅବିବାହିତ, ଯୋଉ ଆମର ଡାଙ୍ଗୁଆ କଳା, ସେମାନଙ୍କୁ ତୁମେ କହିବ ଯେ ମୁଁ ତୁମକୁ ଭଲ ପାଏ। ୟା ମାନେ ସେଇଟା କି? ଇଏ ମୋତେ ଭୁଲ ଭାଲ ଶିଖୁଛି, ଲାଇଭ୍ ଚାଲିଛି। ମୁଁ ଖୁସି ସୋରେନ, ଯାହା ଦିନ ଡାଙ୍ଗୁଆ କଳା, ଯେତିକି ବି ଏଠି ଡାଙ୍ଗୁଆ କଳା ଅଛନ୍ତି, ଅବିବାହିତ ଅଛନ୍ତି, ସେଗୁଡ଼ାକୁ ଡାଙ୍ଗୁଆ କଳା କୁହାଯାଏ। ତ କଳା ମାନେ ତ ପୁଅ, ତମେ ତ କହିଲ ତେହେଞ୍ଜ ଲେଗି, ତା ମାନେ ତ ପୁଅ ନୁହେଁ। ତୁମେ ବୁଝିପାରିବନି, ସେଟା अंदर का मामला है। କି କୁହନ୍ତି ତାହେଲେ? ସେ ଯୋଉ ମୁଁ ତୁମକୁ ଭଲ ପାଏ, କି କୁହନ୍ତି? ଏଇପଟେ ଦେଖିକି କହିବ, ଟିକେ ଇଆଡ଼େ ଟେରେଇକି ଟିକେ ଦେଖିବ, ତାପରେ କହିବ, ହଁ। ᱤᱧ ᱟᱢᱤᱧ ᱫᱩᱞᱟᱹᱲᱟᱢ ᱠᱟᱱᱟ᱾ ᱦᱮᱸ? ᱤᱧ ᱟᱯᱮᱧ ᱫᱩᱞᱟᱹᱲ ᱟᱯᱮ ᱠᱟᱱᱟ᱾ ᱤᱧ? ᱟᱯᱮ᱾ ᱟᱯᱮ? ᱫᱩᱞᱟᱹᱲ ᱟᱯᱮ ᱠᱟᱱᱟ᱾ ᱫᱩᱞᱟᱹᱲ ᱟᱯᱮ᱾ ᱠᱟᱱᱟ᱾ ᱤᱧ ᱟᱯᱮ ᱫᱩᱞᱟᱹᱲ ᱟᱯᱮ ᱠᱟᱱᱟ᱾ ସେପଟେ ଯାଇକି କୁହ, ହେଲେ ରେସ୍ପନ୍ସ ମିଳିବ। ᱟᱪᱪᱷᱟ, ᱤᱧ ᱟᱯᱮ ᱫᱩᱞᱟᱹᱲ ᱟᱯᱮ ᱠᱟᱱᱟ᱾ ᱫᱩᱞᱟᱹᱲ ᱟᱯᱮ ᱠᱟᱱᱟ᱾ ᱴᱷᱤᱠ କହିଲି ତ? ୟା ମାନେ ହେଲା ଯେ, ହେଲା କି ସମସ୍ତେ ବୋଧହୁଏ ବହୁତ ଖୁସିରେ ଅଛ। ଆଚ୍ଛା। ୟା ମାନେ ସେଇଟା। ଆଚ୍ଛା, ଆପଣ ମାନେ ସମସ୍ତେ ଖୁସି ଦେଖା। ହଁ, ଖୁସି ତ ତୁମେ, ମୁଁ ଖୁସିରେ ଅଛି, ମାନେ ଖୁସି ସାଙ୍ଗରେ ଅଛି। ଆଜି ମୁଁ ଗୋଟେ ଦିନ ପାଇଁ ସରେନ ହେଇଯାଇଛି, ନୋ ପ୍ରୋବ୍ଲେମ୍। ଅସୁବିଧା କିଛି ନାହିଁ, ଆମର ସେମ୍ ଟାଇଟେଲ୍ ଥିଲେ ବାହାଘର ହୁଏନି। ମୋର ବି ହାଁସଦା, ତୁମର ବି ସରେନ। ଚାଲୁ ଆଉ, ଯାହା ହଉ ଗୋଟେ ତ କେହି ଗୋଟେ ମିଳିଲେ। ମୁଁ କହୁଛି କେହି ଗୋଟେ ଆଡପ୍ଟ କରିକିନା, ମୁଁ କି ପାଇଁ ଓଡ଼ିଆରେ କହୁଛି, ᱤᱧ ᱪᱮᱫᱟᱜ ᱳᱰᱤᱭᱟ ᱛᱤᱧ ᱢᱮᱱᱮᱜᱼᱟ? ᱦᱟᱯᱮ, ᱡᱟᱦᱟᱸᱭ ᱵᱮᱴᱟ ᱜᱮ ᱛᱚ ᱧᱟᱢ ᱮᱱᱟ, ᱡᱟᱭᱦᱳᱠ, ᱜᱚᱲᱚ ᱥᱚᱯᱚᱦᱚᱫ ᱞᱟᱹᱜᱤᱫ ᱛᱮ ମୁଁ ଅନୁରୋଧ କରିବି, ଖୁସି, ଯୋଉ ଆମର ସିଡ୍ୟୁଲ୍ ଅଛି ନେକ୍ସଟ, ସେ ବିଷୟରେ ଟିକେ କହିବେ, ତାପରେ କାର୍ଯ୍ୟକ୍ରମ ଜାରି ରହିବ, ଆମ ମାରିସାର କାର୍ଯ୍ୟକ୍ରମ। ଆଚ୍ଛା, ଆଜିର କାର୍ଯ୍ୟକ୍ରମ ଆପଣମାନେ ସମସ୍ତେ ଜାଣିଛନ୍ତି, ଯେହେତୁ ଅର୍ଜୁନ ହାଁସଦା ଆମର ଅଛନ୍ତି, ହଁ, ମୁର୍ମୁ ସେଠି ଅଛନ୍ତି, ମାଇଣ୍ଡରେ ରହିଗଲା। ତେଣୁ ଆଜି ଆମର ଆଦିବାସୀ ପ୍ରୋଗ୍ରାମ, ତା ସହିତ ଆପଣଙ୍କର ବଛା ବଛା କଳାକାରମାନେ ଅଛନ୍ତି ଏବଂ ମୟୂରଭଞ୍ଜର ଭଞ୍ଜ କୋଇଲ ମଙ୍ଗଳ ହାଁସଦା ସାର୍, ଲେଜେଣ୍ଡାରୀ ପ୍ଲେବ୍ୟାକ୍ ସିଙ୍ଗର ଏବଂ ତାଙ୍କ ଟିମ୍, ସେମାନେ ମଧ୍ୟ ଅଛନ୍ତି। ଆଜି କିଛି ଜଣ କଳାକାରମାନଙ୍କୁ ଏଠି ସମ୍ମାନିତ ବି କରାଯିବ। ତାପରେ ଆସନ୍ତାକାଲିର କାର୍ଯ୍ୟକ୍ରମ ସପ୍ତମ ବର୍ଷ ମୟୂରଭଞ୍ଜ ମହୋତ୍ସବର ଆସନ୍ତାକାଲି ଏଇ ମଞ୍ଚରେ ଆପଣମାନେ ଦେଖିବାକୁ ପାଇବେ Bollywood legendary female playback singer Pamela Jain madam ଏବଂ ତାଙ୍କ ସହିତ ଶଶାଙ୍କ ଶେଖର, ଆମ ଏଇ ମୟୂରଭଞ୍ଜ ମାଟିର ପୁଅ, ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରିର ଚକୋଲେଟ୍ ହିରୋ ସ୍ୱରାଜ ବାରିକ ଏବଂ ତା ସହିତ ଆସାମରୁ ଆସୁଛନ୍ତି ଆମର ବିହୁ ଡାନ୍ସ ଗ୍ରୁପ୍। ଆସନ୍ତା 7 ତାରିଖ ଦିନ ବି ସେମିତି ଆଦିବାସୀ କଲଚରାଲ ନାଇଟ୍ ରହିଛି, ଆଦିବାସୀ ଜନଜାତିର ପ୍ରୋଗ୍ରାମ ରହିଛି ଆପଣମାନଙ୍କ ପାଇଁ। 8 ତାରିଖ ଦିନ ଆସୁଛନ୍ତି ଇରା ମହାନ୍ତି ମ୍ୟାଡ଼ାମ ଏବଂ ତାଙ୍କ ସହିତ କମେଡି କିଙ୍ଗ ପପୁ ପମ୍ପମ୍ ଏବଂ ତା ସହିତ ଇଣ୍ଟରନ୍ୟାସନାଲ ଫେମସ୍ ୟୁଟ୍ୟୁବର ଲବ ହାଁସଦା। 8 ତାରିଖ ଦିନ ଆପଣ ସମସ୍ତଙ୍କ ସହିତ ଦେଖା ହେବ ଏଇ ମଞ୍ଚରେ। 9 ତାରିଖ ଦିନ ଆପଣ ସମସ୍ତଙ୍କ ପାଇଁ ପୁଣି ରହିଛି, ଯେଉଁମାନେ ଝୁମର ପ୍ରେମୀ, ଝୁମର ପ୍ରେମୀମାନଙ୍କ ପାଇଁ ପୁଣି ଆଉ ଥରେ ଆମର ଝୁମର ମେଲୋଡି ରହିଛି ଡିସେମ୍ବର 9 ତାରିଖ। ଡିସେମ୍ବର 10 ତାରିଖ ଦିନ ଆସୁଛନ୍ତି ପୁଣି ଆଉ ଥରେ ଆଦିବାସୀ କଲଚରାଲ ନାଇଟ୍, କଳ୍ପନା ହାଁସଦା ମ୍ୟାଡ଼ାମ ଏବଂ ତାଙ୍କ ଟିମ୍ ମେମ୍ବର୍ସ ମାନେ। 11 ତାରିଖ ଦିନ ଏ ବର୍ଷ ସପ୍ତମ ବର୍ଷ ମୟୂରଭଞ୍ଜ ମହୋତ୍ସବରେ ପ୍ରଥମ ଥର ପାଇଁ ମୟୂରଭଞ୍ଜ ଆସୁଛନ୍ତି Bollywood legendary female playback singer Padmashri କବିତା କୃଷ୍ଣମୂର୍ତ୍ତି ମ୍ୟାଡ଼ାମ। ଅଡ଼ି ଅଡ଼ି ସାରହାଉ, ବହୁତ ବହୁତ ଧନ୍ୟବାଦ। ଆମକୁ ଗୋଟେ ସିଡ୍ୟୁଲ, ଯାହା ସୂଚୀ ପତ୍ର ଅଛି ଆମର, କେଉଁ ଦିନ କ'ଣ ହେବା ପାଇଁ ଯାଉଛି। ଖୁସି, ଜଣେ ବହୁତ ସୁନାମ ଧନ୍ୟ ଜଣେ ଏଙ୍କର, ସିଏ ଏଇଠି ନୁହଁ, ଟିଭିରେ ବି କରିଛନ୍ତି। ଗୋଟେ ଜୋରଦାର ତାଳି ହେଇଯାଉ, ᱪᱩᱪᱩᱲᱟ ᱫᱤᱢᱟ ᱛᱟᱦᱮᱸᱭᱟ᱾ ᱟᱵᱚ ᱢᱚᱭᱩᱨᱵᱷᱚᱸᱡᱽ ᱨᱤᱱᱤᱡ, ᱟᱵᱚ ᱵᱟᱨᱤᱯᱟᱫᱟ ᱨᱤᱱᱤᱡ ᱢᱤᱫᱴᱟᱝ ᱩᱱᱟᱹᱜ ᱱᱟᱯᱟᱭ ᱮᱝᱠᱟᱨ, ᱡᱟᱦᱟᱸᱭ ᱫᱚ ᱱᱚᱰᱮ ᱥᱩᱢᱩᱝ ᱫᱚ ᱵᱟᱝᱟ, ᱴᱤᱵᱷᱤ ᱨᱮᱦᱚᱸ ᱟᱡ ᱮᱝᱠᱟᱨᱤᱝ ᱮ ᱠᱚᱨᱟᱣ ᱟᱠᱟᱫᱼᱟ᱾ ᱢᱮᱱᱫᱚ ᱵᱟᱱᱟ ᱦᱚᱲ ᱞᱤᱧ ᱥᱚᱢᱟᱱ ᱜᱮᱭᱟ, ᱫᱩ ᱡᱚᱱ ᱜᱮᱠᱚ ᱥᱚᱢᱟᱱ ᱚᱪᱷᱮ᱾ ᱛᱩᱢᱮ ᱴᱤᱵᱷᱤ ᱨᱮ ᱮᱝᱠᱟᱨ ଥିଲ, ଟିଭି ରେ ନ୍ୟୁଜ୍ ଏଙ୍କର ମୁଁ ଥିଲି। କିଛି ନାହିଁ, କିନ୍ତୁ ସବୁବେଳେ ଆଦିବାସୀ ଭାଇ ଭଉଣୀମାନଙ୍କ ପାଇଁ ସବୁବେଳେ ମୋର ଗୋଟେ ସଫ୍ଟ କର୍ଣ୍ଣର ଅଛି, କାହିଁକି ନା ମୁଁ ମୋର ପ୍ରଥମ ପଇସା ଯଦି ଇନକମ୍ କରିଥିଲି, ଆଦିବାସୀ ଆଲବମ୍ ଗୋଟେ କରିଥିଲି। ମୋତେ 2011 ମସିହାରେ ଫାର୍ଷ୍ଟ ଇୟର ପାଠ ପଢ଼ିଲା ବେଳେ 500 ଟଙ୍କା ମିଳିଥିଲା ଏଜ୍ ଏ ହିରୋଇନ୍। 2011 ମସିହାରେ ମୁଁ 500 ଟଙ୍କା ପାଇଥିଲି। ତେଣୁ ସବୁବେଳେ ମୋର ଗୋଟେ ସଫ୍ଟ କର୍ଣ୍ଣର ରହିଛି ଆଦିବାସୀ ଭାଇ ଭଉଣୀମାନଙ୍କ ପାଇଁ, ଆମ ଆଦିବାସୀ ଜନତାମାନଙ୍କ ପାଇଁ, କାହିଁକିନା ଯେତିକି ଭଲ ପାଇବା, ସମ୍ମାନ ଆପଣମାନେ ଦିଅନ୍ତି, ହୁଏତ ଆଉ କେଉଁ ଷ୍ଟେଟ୍ରେ ଟିକେ କମ୍ ମିଳେ। ତେଣୁ ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ, ବହୁତ ଭଲ ପାଇବା ଆମେ ଭରପୁର ଭଲ ପାଇବା ଦିଆ। ଦୁଲାଳ, ଦୁଲାଳ ᱥᱟᱨᱥᱟᱜ ᱠᱟᱱᱟ᱾ ମାନେ ଦୁଲାଳ ᱥᱟᱨᱥᱟᱜ ᱠᱟᱱᱟ, ମାନେ ଭଲ ପାଇବା ଆମର ଓଭରଫ୍ଲୋ ହଉଛି। ᱫᱩᱞᱟᱹᱲ ᱥᱟᱨᱥᱟᱜ ᱠᱟᱱᱟ᱾ ᱛᱚᱵᱮ ᱫᱩᱞᱟᱹᱲ ᱥᱟᱨᱥᱟᱜ ᱠᱷᱟᱱ ᱫᱚ ᱨᱟᱹᱥᱠᱟᱹ ᱥᱟᱨᱥᱟᱣ ᱞᱟᱹᱠᱛᱤ ᱠᱟᱱᱟ, ᱠᱟᱹᱢᱤ ᱦᱚᱨᱟ ᱢᱟᱲᱟᱝ ᱥᱮᱫ ᱪᱟᱞᱟᱣ ᱦᱚᱸ ᱞᱟᱹᱠᱛᱤ ᱠᱟᱱᱟ᱾ ᱚᱱᱟ ᱠᱷᱟᱹᱛᱤᱨ ᱛᱮ